ကြိုဆိုလိုက်ပါတယ်ဒီနေ့အတွက်မီနူတရားတော့သမင်းစားလုံးမေးစမယ်ဟင်းတစ်ခွက်ဖြစ်တယ်ကျုပ်တို့ဟူချင်စက်ဟင်းလေးပဲဖြစ်ပါတယ်ခင်ဗျာဒီဟင်းလေးမှာပါတဲ့ item လေးတွေကတော့ခန်းကျင်ဒီလေးလုံးအကြက်သွန်ဒီနှလုံးကြက်သွန်ဖြူ9မွာဂျပန်တူဖူ3ထုံဂျပန်တူဖူလည်းခေါ်ကျုပ်တူဖူလည်းခေါ်တော့ဗောနော်ဂျာညွအနေငယ်နောင်ငယ်ဒီစိန်အနံပင်ဗီနီကာရတာမုံအနေငယ်စီလိုဖြစ်ပါတယ်ကျွတ်ုံပြူတပြားရိုက်ပြီးတော့လုံးလုံးဆင်ပြီးထားပါမယ်ကျွတ်ုံဒီပပားလီပါမယ်ယူဒီစင်းကိုအလဲအခွဲမှာနာနာမင်းလီးပါမယ်ရင်းရင်းလေးပပလိပါမယ်ဒူဘူးကိုလည်းအရွယ်တော်လေးပြီးပါမယ်တကယ်တော့ဒီဂျပန်တူဘူးဆိုတာကျုပ်တူဘူးခေါ်တော့ပါနော結構偏慢了這邊都吃得幹嘛我們吃羊肉已經叫來吧沒都ဒီရစီနေငယ်ပြန်ခတ်ထုတ်လိုက်ပါမယ်။ဒီချက်တုံနဲ့ချက်တုံရေလို့ကြော်ပါမယ်။ဒီနေသားလျောက်ကိုရှင်းလို့မဟုတ်ဖြစ်ပါဘူး။ကျတော့မီလေးလေးကျတော့မီလေးလာဆိုရင်ဆင်းရဲလို့ဖြစ်ပါတယ်ခဏအောက်ထားလိုက်ပါ
้าเท่าไหร่แค่ยินดีได้ได้แล้วสมมุติว่าจีดยินเนจีเนเนี่ยใช่มั้ยพี่งูจีเซ็งแท้ไปแล้วมาขณะอุ๊บขาไล่ไปจานยูเทบังจูทาเรจงตุกุดีเทบังวินิกาเทบังวินิกาเยอะแล้วกูโลจินแล้วเช่นประมาณอะไรที่เทียบอ่ะเนาะนั่นมีเนี่ยอุทาบีเจ้าดูเชิญสักเลียบ้างจันทร์วิดีโอเรื่องส่วนจีบีเจตเจสุเตมาเนี่ยจันทร์วิดีโอเรื่องเนี่ยเด็ดเลยสูงสุดไลค์แชร์และสับสไครต์ที่ต้องไปต้องส่งจีบมาเนี่ยแล้ววิดีโอเรื่องมาเปลี่ยนจะส่งยังไงบ๊ายบาย